ສະບາຍດີເດີພີ່ນ້ອງ ສະບາຍດີເບິດສູ່ຄູ່ສູ່ຄົນເນາະ. ສະບາຍດີຍາມເຊົ້າພີ່ນ້ອງ. ມື້ນີ້ມື້ສັນວັນດີເນາະ ຂຶງເຮືອນເນາະ ຂຶງເສົາ ຂຶງເສົາເຮືອນໄວ້ເນາະ ແລ້ວກະຈັ່ງຊິໃຫ້ເສົາເຂົາເຈົ້າມາຕັ້ງໃຫ້ເນາະ ບັດນີ້ເນາະ. ວັດແທກກັນຮຽບຮ້ອຍພີ່ນ້ອງ ວ່າຊິເອົາອັນບ່ອນໃດເນາະ ຕົວເຮືອນ. ນີ້ແມ່ ທູບຢູ່ບໍ່ລົດນະແມ່? ນີ້ ນີ້ ນີ້ເດ້ ນີ້ອ້ອມໄວ້ນີ້. ຊິປຸກບ່ອນນີ້ພີ່ນ້ອງ ທີ່ອ້ອມໄວ້ນີ້ແຫຼະເນາະ ເສົາ 12 ຕົ້ນ ຍາວປະມານນີ້ແຫຼະ. ສ່ວນຂ້າງນັ້ນນະ ສະລອຍເພິ່ນຢາກເອົາໄວ້ອີ່ຫຍັງແຫຼະ ໄວ້ເຮັດ ເພາະວ່າພຸ້ນມັນກໍຊິມີຫ້ອງນ້ຳ ແລ້ວກໍແບບ ເພິ່ນເທື່ອກໍມີຫຍັງຫຼາຍຢ່າງຫັ້ນນະ. ບໍ່ຄືຢູ່ບໍ່ພີ່ນ້ອງ ບໍ່ເຮັດບ່ອນນີ້? ເຮີ້ຍ ຂ້າງນີ້ບໍ່ເຫຼືອແຄບບໍ່? ໂອເຄແລ້ວເນາະ. ເອີ ໂອເຄ ຂ້າງນີ້ໂລ່ງລະ. ໂອເຄບໍ່ພີ່ນ້ອງ ບ່ອນຕັ້ງ ໃຫ້ເຫຼືອໂລ່ງເດ້ ເຫັນບໍ່ ຫຼາຍ. ທາງຫຼັງກໍໃຫ້ມັນເຫຼືອໂລ່ງຫຼາຍໆ ເພາະວ່າໄວ້ປູກນັ້ນປູກນີ້. ສະລອຍເພິ່ນຢາກເຮັດສວນຜັກສວນຫຍັງຫັ້ນນະພີ່ນ້ອງ. ເພິ່ນຊິໃສ່ດິນຈີ່ກໍ່ຈັ່ງຊີ້ນະ. ມື້ນີ້ມື້ສັນວັນດີເດີພີ່ນ້ອງເອີຍ ເຄິງເຮືອນໄວ້ເນາະ ເຄິງໄວ້. ມັນບໍ່ໄດ້ຮອດເລດຕົວເກົ່າເນາະ ຖ້າເອົາຕົວເກົ່າມັນໄດ້ຕົວເກົ່າ ເອົາແບບ 3 ແມັດມັນບໍ່ໄດ້ ຄືບາກໄມ້ເນາະ ໄມ້ເດ້ ຕົວດຽວ ໄມ້ຕົງມັນເດ້ ເຖິງຢູ່ບໍ່? ມັນຊິບໍ່ໄດ້ບາດ ຖ້າເຮົາມາຫຍັບເອົາແບບໃໝ່ ບໍ່ໄດ້ເນາະ ບໍ່ໄດ້ເດ້ ຫຍັບ ບໍ່ ມັນທາງຍາວໄດ້ໄມ້ນີ້ ແມ່ນ ທາງຍາວແມ່ນຄວາມພໍ່ເຖົ້າເວົ້າ. ລອງວັດເບິດໜ້າເບິ່ງດູຊະ ແລ້ວມາສະເລ່ຍເບິ່ງເຮີ້ຍ ວ່າມັນຊິໄດ້ຫ້ອງເທົ່າໃດ. ຊ່າງເກົ່າພີ່ນ້ອງ ຊ່າງອັນຜູ້ມາກປະສົບການບ້ານເຮົານີ້ແຫຼະ ຫ້າຄົນມື້ນີ້. ຖະໜັດມ້າງແລ້ວກໍຖະໜັດເຮັດ ມີແຕ່ຜູ້ມີປະສົບການ. ຮະ? ເອີໆ ດຽວຊິໄປຊື້ຕະປູຫຍັງ? ຕະປູ ຕະປູຊານນັ້ນລະ ຊື້ມາແລ້ວ. ເອົາຈັກໂລ? ຊື້ລະ ຊື້ເປັນແກັດໂລດ ມັນໄດ້ໃຊ້ຫຼາຍເດ້. ເພື່ອຊິແລ້ວເຮືອນ ມີແຕ່ຕະປູສາມກັບຕະປູສີ່ບໍ່? ຄວາມ ເພາະວ່າໄມ້ນີ້ກໍໄມ້ເກົ່າພີ່ນ້ອງ ເຮົາແບບວ່າເຮັດຫ້ອງເກີນກວ່າທີ່ເຮົາເຮັດກໍບໍ່ໄດ້ເນາະ ແລ້ວກໍມັນເປັນໄມ້ນີ້ ເຮັດຫ້ອງຍາວກວ້າງຫຼາຍກໍບໍ່ໄດ້ເນາະ. ໂອ້ ວ່າມັນຄືບໍ່ ເອີ ຫາງລິນໃຫ້ມັນລົງນັ້ນນະ. ອັນນີ້ເຂົາເຈົ້າວາງໄມ້ຊື່ໆ ພີ່ນ້ອງ ວາງໄມ້. ບໍ່ໄດ້ເລືອກພື້ນທີ່ຫຼາຍນະ. ຮະ? ບໍ່ໄດ້ເລືອກພື້ນທີ່ຫຼາຍ ຂ້າງຫຼັງແຄບໂພດ. ບໍ່ຫຼາຍບໍ່? ຫຍັບໄປທາງໜ້າອີກ ເພາະວ່າອັນຫ້ອງນ້ຳມາຈະມີຄົວ. ແມ່ນ ຫ້ອງນ້ຳຄົວທາງນັ້ນ ຫ້ອງນ້ຳຄົວ. ຂ້ອຍຊິເຮັດທາງຂ້າງພີ່ນ້ອງ ຂ້ອຍບໍ່ໄດ້ເຮັດຕິດໃນເຮືອນເລີຍ. ຂ້ອຍຊິເຮັດແບບວ່າ ອັນນີ້ໃສ່ຂ້າງເຮືອນໃຫຍ່ເນາະ ເຮົາຍ່າງຍວດອອກມາເປັນເຮືອນຄົວ. ປຸກຊົງແບບຄ້າຍຄືໂມເດີນນະ. ແມ່ນ ເພາະໄມ້ເຮົາໜ້າຊິເຫຼືອຢູ່ ສອງຕົ້ນ ເພາະສອງຫ້ອງນອນເບີ 12 ຫ້ອງນອນມັນ ສອງຫ້ອງນອນ. ເອີ ສອງຫ້ອງນອນ. ນີ້ໝົດ ເອົາໝົດ ຊິເຮັດນະພີ່ນ້ອງ. ຫຼາຍຄົນມັນກໍອາດຊິດຶງແບບວ່າ ເອີ ບໍ່ທັນສະໄໝ ນູ່ນນີ້ນັ້ນເນາະ. ຫົວບູຮານ ກໍແລ້ວແຕ່ພີ່ນ້ອງ. ອັນນີ້ເຮົາເຮັດຕາມງົບເຮົາເນາະ ແລະຄັນເຮົາຕົບແຕ່ງທາງໃນມັນງາມກໍພໍແຫຼະ ຂ້ອຍລອຍຄິດວ່າ. ສຳລັບຂ້ອຍວ່າ ນີ້ ຂ້ອຍຊິເອົາແບບນີ້ ສີນີ້ເລີຍແຫຼະພີ່ນ້ອງ. ແມ່ນ. ແຕ່ບາງທີອັນຂອບຍອກແຍກນີ້ຂ້ອຍຊິບໍ່ເອົາ ມັນຄືແບບສາລາວັດ. ນີ້ໃສ່ຂອບຍອກແຍກ ມັນຄືອັນສາລາຢູ່ວັດ. ອັນໃດ? ນີ້ ອັນມີຂອບອັນນີ້. ອໍ ຂອບ ເຂົາເອີ້ນຂອບກັນນົກກັນໜູຫັ້ນເດ້ເຮີ້ຍ. ແມ່ນບໍ່? ເຂົາຊິຍັດໃສ່ໃນຊ່ອງອັນ ຄືເຮືອນເຮົາຫັ້ນແຫຼະ ແຕ່ມັນບໍ່ໄດ້ເປັນແບບຍອກແຍກ ແຕ່ວ່າມັນຕ້ອງມີໄດ໋ອັນນີ້ນະ. ງາມຢູ່ບໍ່ພີ່ນ້ອງ ຊົງນີ້ ແບບນີ້ເລີຍ ຂ້ອຍຊິເອົາເສົາ ຂ້ອຍກໍຊິເຮັດເສົາກົມນະ. ແຕ່ງເອົາ ທາສີ ຊິໃຫ້ບ່າວເລີນແຕ່ງເອົາເປັນເສົາກົມ. ແມ່ນ. ທີ່ຈິງນະ ຄັນເຮົາເທເອົາເອງມັນກໍໄດ້ ແຕ່ວ່າມັນດີພ້ອມ ແຕ່ມັນໜ້າຊິເບິດຫຼາຍເນາະ. ນີ້ ເຮົາໃຊ້ໄມ້ອັນເກົ່າ ເຮົາມີແຕ່ແປ້ນ ເຮົາກໍແບບວ່າ ລາວວ່າມັນຂັດບໍ່ໄດ້ ມັນ ມັນເຊາະກົບບໍ່ໄດ້ ມີແຕ່ຂັດເອົາ ແລ້ວກໍທາສີເນາະ. ອັນເປັນສີຄຣີມນະພີ່ນ້ອງ ຕັດດ້ວຍສີເທົາ ສີອັນບ້ານສະເລີນ ສີຕາໝູເນາະ ນີ້ເນາະ. ແມ່ນ. ນີ້ແຫຼະ ບາດນີ້ສົມມຸດວ່າ ຕໍ່ໄປເຮົາມີເງິນນີ້ ເຮົາອ້ອມເປັນກະຈົກໄປເລີຍເດ້ເກີຍ ສາມາດ ໃສ່ກະຈົກໄປເລີຍ. ສາມາດຕິດແອໄດ້. ເຈົ້າຄືບໍ່ຕິດຫ້ອງນອນ? ເຫິງໄປເຮີ້ຍ ເຂົ້າໃຈບໍ່? ບໍ່ ຊິຕິດຄວາມໝາຍກໍຄືຊິຕິດກະຈົກເບິດເລີຍ ອ້ອມເບິດເລີຍ. ຂ້ອຍວ່າງາມໃດ໋ ແບບມັນໂລ່ງ ມັນກໍສະໄຕແບບສະໄຕບ້ານສວນເນາະ. ແມ່ນ. ມັນເຮັດບໍ່ຍາກດອກ ມັນແຄ່ຕໍ່ເກີຍອອກຊື່ໆ ອັນນີ້ເນາະ. ມັນເປັນເຮືອນທຳມະດາ ແຕ່ວ່າເຮົາຍົກພື້ນສູງຊື່ໆ ນີ້. ແມ່ນ ບໍ່ໄດ້ມີຫຍັງຍາກ. ເຮືອນເຮົາຢູ່ເຮືອນນະກໍຊົງແບບນີ້ແຫຼະ ເທິງໆ ມັນນະກະ ຕ່າງກັນຕົງທີ່ນີ້ເດີ ທີ່ຕ່າງກັນກໍຄືນີ້ແຫຼະ ມັນມີປະຕູ ມັນຊິມີຕົວຫ້ອງແບບນີ້ ແຕ່ວ່າອັນປະຕູນີ້ຊິບໍ່ມີຂອງເຮົາ. ເຮົາໃສ່ປະຕູແກ້ວ ປະຕູແຫວນ. ມັນຊິເປັນແນວນີ້ເລີຍ ເຮືອນເຮົານະ ມັນຊິເປັນແບບນີ້ ເຮັດແບບນີ້ເລີຍ. ມັນຊິເປັນແບບນີ້ ນີ້ ຫ້ອງຢູ່ນີ້ ແຕ່ວ່າມັນຊິເປັນຕົວນີ້ ເພາະວ່າເສົາມັນບໍ່ໄດ້ຄົບຕົວນີ້ເດ້ ຕົວນີ້ມັນ 16 ຕົ້ນພຸ້ນເດ້. ເອົາ ມັນຊິງາມ. ເຮົາຍໍລົງໜ້ອຍໜຶ່ງ ແບບຄ້າຍໆ ຄືຖຽງພໍ່ເຖົ້າສີ ສ່ຳນັ້ນເລີຍ ຄວາມໃຫຍ່ຄວາມກວ້າງແບບນັ້ນແຫຼະ ມັນຊິແຍກມັນແລ້ວກໍເກີຍ ຄືຫຼັງຄານີ້ກໍແບບນີ້ເລີຍ ແບບນີ້ເລີຍ ຈຶກໆໆ ແຕ່ວ່າຫ້ອງນ້ອຍກວ່າ ເວົ້າງ່າຍຄືຍໍລົງໜ້ອຍໜຶ່ງຫັ້ນນະ. ບໍ່ມີເສົານີ້. ເອີ. ມັນຊິງາມຕິ ມັນຊິນ້ອຍລົງໜ້ອຍໜຶ່ງ. ມັນຊິງາມ. ຄັນເຮົາເອົາປານນັ້ນນະ ມັນຊິເສົາ 16 ຕົ້ນ ເສົາມັນຊິ 16 ຕົ້ນ ແລ້ວກະໄມ້ກໍບໍ່ພໍ ກະເບື້ອງກໍບໍ່ພໍ ທຸກຢ່າງນະ ໄດ້ຊື້ໃໝ່ເບິດເລີຍ ຄັນຊິເຮັດແບບນີ້ເລີຍນະ. ຄັນວ່າໃຫ້ຕາມມັກ ສາວລອຍບໍ່ມັກພີ່ນ້ອງ ແບບນີ້ ແບບກະເທີນໄດ້ເຮັດຫັ້ນນະ ບ່າວອອຍນະມັກແບບນີ້ ກໍເລີຍບໍ່ຢາກຂັດເນາະ. ແມ່ນ. ກໍເລີຍປາລາວເຮັດໄປພີ່ນ້ອງ ຂ້ອຍບໍ່ໄດ້ອອກຄວາມຄິດຫຍັງເດ້ນີ້ ມີແຕ່ບ່າວອອຍ ບ່າວອອຍເປັນຄົນເລືອກຊົງນີ້ນະ ຂ້ອຍຄັນຊິໃຫ້ມັກ ຂ້ອຍບໍ່ມັກເນາະ ແຕ່ມັນກະປະຢັດທຶນເຮົາຫຼາຍເລີຍແຫຼະ. ແມ່ນ ເພາະວ່າເຮືອນດິນຢູ່ບ້ານເຮົາກໍມີເດ້ພີ່ນ້ອງ ຢູ່ນານີ້ກໍໃຫ້ມັນເປັນຍົກສູງຊະ ບໍ່ວ່າຄິດວ່າຢາກໄດ້ແນວນີ້ແຫຼະ. ໂອ້ຍ ລົດລົ້ມຊະເນາະ. ຖ້າເບິ່ງພີ່ນ້ອງວ່າມັນຊິອອກມາເປັນແນວໃດເນາະ. ເສົາ 12 ຕົ້ນ ຄວາມຍາວກໍຮອດນັ້ນແຫຼະ. ທາງນີ້ ອັນນີ້ກໍໃຫ້ມັນໂລ່ງ ເພາະວ່າທາງລົດເຂົ້າໄດ້ຊີ້ນະ ປະມານນັ້ນເນາະ. ຖ້າເບິ່ງ ພໍດີກໍວາງຕູບເລີຍ ເພາະທາງນັ້ນແຫຼະຊິເຮັດເປັນບ່ອນອັນລ້າງຖ້ວຍ ອັນນັ້ນຫ້ອງນ້ຳຂຶ້ນມາ ແລ້ວກໍບ່ອນຫ້ອງຄົວເນາະ. ເຮືອນຄົວຊິເຮັດແຍກພີ່ນ້ອງ ຈາກຕົວບ້ານ ແຍກກັນເລີຍເນາະ. ບ່ອນຈອດລົດໃຫຍ່ກໍຊິເຮັດແຍກ ບໍ່ເຮັດເກາະອອກແຕ່ກັນເນາະ ຄືຖຽງ ບໍ່ ຊິເຮັດແຍກເບິດນະພີ່ນ້ອງ ແຕ່ລະບ່ອນແຕ່ລະຫຍັງນີ້ ຄືບໍ່ເຮັດໃຫ້ຢູ່ນຳກັນເນາະ. ເຮືອນກໍຢູ່ແຕ່ເຮືອນ ບໍ່ເກາະນັ້ນເກາະນີ້ເນາະ ໃຫ້ຕັ້ງໂດດໆ. ແລ້ວກໍອັນນີ້ບ່ອນ ອັນນີ້ຫ້ອງນ້ຳ ອັນນີ້ເຮືອນຄົວ ປະມານນັ້ນພີ່ນ້ອງ. ກໍບໍ່ໄດ້ໃຫຍ່ປານໃດ ເຫັນບໍ່ພີ່ນ້ອງ ຫຼັງນ້ອຍໆເນາະ. ຫຼັງບໍ່ໃຫຍ່ເນາະ. ມື້ໃດຢາກອອກມານັ່ງຕູບກໍມານັ່ງຕູບຈັ່ງຊີ້ນະພີ່ນ້ອງ. ພໍດີເນາະ. ທາງນີ້ນະໃຫ້ມັນເຫຼືອໂລ່ງໄວ້ ໂລ່ງ. ຊ່າງກຳລັງວັດໄມ້ຢູ່. ມັນບໍ່ເຖິງ 6 ແມັດນະ. ຮະ? ບໍ່ເຖິງ 6 ແມັດ ຄືເກົ່າ ມັນບໍ່ເຖິງ ຄືເກົ່າ ໄດ້ແຕ່ 5 ແມັດ ອັນ 5 ແມັດ ອັນ 60. ຂາດໄປ 40 ເຊັນ. ໂຕເຮືອນເກົ່ານະບໍ່ຮອດ 3 ແມັດ ຊ້ຳຫ້ອງໜຶ່ງນະ. ບໍ່ໄດ້ຮອດ. ເອົາຍົນເຂົາ ໂຕນີ້ມັນຈັ່ງຂັນ. ເອົາຊ່ຳຄືມັນບໍ່? ເອົາຊ່ຳເກົ່າຂະໜາດນັ້ນ. ມັນເປັນແບບເດ້ ຄັນວ່າຊິບໍ່ຕັດ. ມັນມີຄ້ອນ ກໍໄມ້ພວກນີ້ ມັນກໍຊິຍາວລື່ນອອກມານະ ມັນມີຄ້ອນທາງເທິງ. ອັນເຮືອນເກົ່າມັນບໍ່ມີຄ້ອນ ບາດນີ້ຄືມັນກໍບໍ່ມີຄ້ອນເນາະ. ຄືມັນກໍຊຸດຢູ່ໃນເສົານະ. ບໍ່ມີຄ້ອນ ກໍເຮັດຫ້ອງຊ່ຳເກົ່າຫັ້ນແຫຼະ ມັນຈັ່ງຊິເຖິງເນາະ. ເອີ ເຮັດກັນເປັນນະ ມັນກໍໄດ້ຊື້ອັນນັ້ນໃໝ່ເດ້ ເພາະວ່າມັນຊິໄດ້ຊື້ໄມ້ຕື່ມຫຼາຍ. ມັນຄັນຂາດຄື ຄັນເອົາຊ່ຳຄືນີ້ຊິໄດ້ຕັດລົງຢູ່ ຊິໄດ້ກຽນໃໝ່ນີ້ ພວກສ່ວນແຕກສ່ວນຫຍັງນີ້ ຊິໄດ້ກຽນນຳ. ຫ້ອງເກົ່ານະມັນເທົ່າໃດ 2 ແມັດ 80 ບໍ່? ເອີ. ບໍ່ຮອດ 3 ແມັດບໍ່ ຫ້ອງເກົ່າມັນ? ຊິແມ່ນ ນີ້ເດ້ນີ້ ນີ້ຫ້ອງເກົ່ານີ້. ອໍ ນີ້ ມັນຍັງໄດ້ເລື່ອງເກົ່າບໍ່ໄດ້ ບໍ່ໄດ້ ມີແຕ່ຊ່ຳເກົ່າຫຼຸດ ບໍ່ ອັນຊ່ຳຄືນີ້ກະຫຼຸດຢູ່ແລ້ວ ອັນເພາະວ່າເຮົາບໍ່ໄດ້ຈົ່ງຄ້ອນເດ້ໂຕນີ້ ນີ້ ເຮືອນເກົ່າມັນເລີຍນີ້ ສຸດເລີຍ. ມັນຢູ່ປະມານສ່ຳໃດແຫຼະ 2 ແມັດ 75 ຕົວເກົ່າມັນນະ. ເອີ ໂອ້ຍ ຕໍ່ບໍ່ໄດ້ ຫຼືວ່າ 2 ແມັດ 80 ນີ້ລະ ຢູ່ໃນນີ້. ແລ້ວເພິ່ນຢາກໄດ້ສ່ຳໃດ? 2 ແມັດ 79 ນີ້ໝ່ອງເຂົາຂີດເກົ່ານີ້ ຍັງເຫັນຢູ່ໝ່ອງຂີດ. ເອົາຕົວນີ້ແລ້ວແຫຼະເປັນແບບ ຄັນຕົວນີ້ເປັນແບບນີ້ ເອົາຄື ມັນບໍ່ໄດ້ຊື້ຕື່ມ ໄດ້ ແຕ່ວ່າຕົງກັນໄດ້ປ່ຽນກະຢ່າມັນ ມັນພໍມັນຕົງຄ້ອນເດ້. ອໍ ຫຼືວ່າບໍ່ຕົງຄ້ອນກໍຍັງຕົງໄດ້ຢູ່. ໄດ້ຫ້ອງເທົ່າໃດຄັນໃຫ້ຊ່ຳນີ້ນະ? ໄດ້ຫ້ອງຈັກແມັດ? 79 ນີ້ເດ້ ມັນປັນແບ່ງກັນ. ຄືຊິເອົາອັນນັ້ນບໍ່? 2 ແມັດ 79. ແມ່ນ. ຄືຊິເອົາຕົງຂຶ້ນຄືໃຊ່ຄືບໍ່? ບັດເປັນ ເອົາເສັ້ນຕົງນັ້ນຂຶ້ນຊິຄື ແລ້ວມາ ເອົາມາຕໍ່ ຕົງເອົາ ຕົງເອົາ ບໍ່ກີ່ໂຕ. ຄັກຄືນີ້ໂຕສັ້ນໂຕໜຶ່ງເດ້ ຕາມັນກໍມີຍາວແລ້ວ ມັນຕົງຄ້ອນ ມັນບໍ່ຈົ່ງໂຕໜຶ່ງ ແຕ່ລະເສົານະ ມັນຄືກີ່. ເອີ ມັນຈົ່ງໄວ້ໂຕໜຶ່ງ ໂຕໜຶ່ງມັນອອກໄປເດ້. ມັນອອກ. ຂາດນີ້ ຄັນຂາດ ຂາດສາມໂຕ ແລ້ວຊິເອົາໂຕອື່ນມາປ່ຽນບໍ່? ເອົາ ຄືວ່າຢາກເອົາອັນຕົງໄປໃສ່ບໍ່? ເອົາຕົງໄປໃສ່ກໍໄດ້ຢູ່ດອກ. ເອົາມາໂຕສັ້ນ ເສັ້ນສັ້ນນັ້ນ ຄັນເອົາຫົກເສັ້ນເນາະ. ເອີ ວ່າຂາດໂຕນີ້ ວ່າເອົາໂຕນີ້ມາ ເອົາຕົງມາດິນມາໃສ່. ເອົາຫຍັງແນວໃດບາດນີ້? ບໍ່ຮອດ 3 ແມັດຊ້ຳເນາະ ຫ້ອງເນາະ. ດຶງຂຶ້ນເອົາຕົງ ເອົາໂຕ ອັນ ເອົາອັນຕົງຂຶ້ນໄປໃສ່ ຄັນວ່ານັ້ນ ຕາມຕົງນີ້ ຈະເອົາຕົງແລ້ວຂຶ້ນໄປໃສ່ມັນຈັ່ງຊິໄດ້. 2 ແມັດ 70 4 ແມັດ ຄືມັນມີຄ້ອນເສັ້ນໜຶ່ງ 5 ແມັດ 40 ເນາະ ຕົງມັນເນາະ. ໂຕຄ້ອນນະເຖິງ ໂຕຄ້ອນເຖິງ ແຕ່ວ່າໂຕຄ້ອນມັນໄດ້ແຕ່ສາມໂຕ ຂາດສາມໂຕ. ເຖິງບໍ່ ເບິ່ງ ຫາເບິ່ງເດີ. ເອີ ຫາໃສ່ເບິ່ງເດີ. ເທື່ອບໍ່ເຖິງກໍເທື່ອເຂົາສົ່ງຄ້ອນບໍ່ເຖິງ. ແມ່ນນະ ໂອ້ຍ ເຮັດໄດ້ບໍ່? ນີ້ໆໆ ຕົງ ຕົງ ນີ້ໆໆ ໂຕນີ້ ເດີ ໂຕນີ້ນີ້. ມັນມີຄ້ອນ ໂຕນີ້ນະ ໂຕຄ້ອນນັ້ນ ໂຕຄ້ອນ ໂຕເສົາໂซ่ນະ ໂຕເສົາອັນ ນີ້ແຫຼະ. ແລ້ວຕົງໄປແທນເນາະ. ເອີ ຕົງຂຶ້ນໄປແທນ ເພາະວ່າຫ້ອງທາງໜ້າເຂົາຊິປາໄວ້ຫ້ອງໜຶ່ງ ຄັນໄດຂຶ້ນ. ແຕ່ແທກເບິ່ງດູນີ້. ຂ້າງໜ້ານະ ເພາະວ່າ ປາເປັນຄັນໄດຂຶ້ນ. ເພາະວ່າຕັດຕົງອອກ ມັນກໍຊິໄດ້. ເອີ ເຮົາເອົາຕົງຂຶ້ນໄປແທນ ຂຶ້ນໄປຕົງແທນສາມໂຕຕົວນັ້ນ. ຫ້ອງທີສາມນະ ມັນເປັນອັນນັ້ນເດ້ ເປັນອັນບ່ອນຄັນໄດຂຶ້ນປະ. ແມ່ນ. 80 ຕົວນີ້ມັນຢູ່ 9 ແມັດ 80 ບໍ່ແມ່ນ ອັນ 298 ໂຕໃນຫ້ອງມັນຫາ ມັນ 5 ແມັດ 98 ບໍ່ 5 ແມັດ 98 ລວມແລ້ວ 5 ແມັດ 98. ມີແຕ່ໂຕນີ້ໂລດເປັນແບບ ຄັນເຈົ້າຢາກເອົາຍາວ ເສັ້ນໂຕນີ້ໂລດເປັນແບບ 2 ແມັດ 98 ນຳເຂົ້າ ມີແຕ່ເສັ້ນໂຕນີ້ເປັນແບບ ເພາະວ່າໂຕນີ້ມັນຕາຍໂຕແລ້ວ ເອົາອັນນັ້ນມາໃສ່. ເອົາລົງດູແຕ່ສີ ເອົາລົງດູຕົວ ໃສ່ດູ ໃສ່ດູ ນີ້ ໝໍນີ້ລະລື່ນ ຮະ ໝໍນີ້ລື່ນ ເອົ້າ ໄອ້ເລີນ ບັດໂຕນີ້ຄືໄດ້ຊະ ຮະ ໂຕນີ້ມັນຄືໄດ້ ມັນຄືລື່ນກັນຫຼາຍແທ້ ມັນຈັກເທົ່າໃດໄມ້ ມັນບໍ່ພໍກັນ ເອີ ພໍດີບໍ່ນະ ນີ້ລື່ນ 2 ເຊັນນີ້ ໂຕນີ້ນະ ພໍດີນີ້ ໂຕນີ້ນະ ເອີ ກໍລື່ນ 2 ເຊັນພໍດີ ເອີ ລື່ນ 2 ເຊັນອີ່ຫຼີ ມີແຕ່ເອົາຕົວສັ້ນ ສະຫຼຸບໄດ້ແລ້ວພີ່ນ້ອງເນາະ ໄມ້ນີ້ເຮົາຊິອອກແບບໃສ່ຫ້ອງລະ 3 ແມັດ 3 ແມັດນີ້ບໍ່ພໍເນາະ ເພາະວ່າໄມ້ມັນສັ້ນ ເຮົາກໍຕ້ອງຍື່ນບ່ອນຄັນໄດນີ້ເຂົ້າໄປໜ້ອຍໜຶ່ງເນາະ ແຕ່ວ່າຫ້ອງນະ 3 ແມັດເບິດພີ່ນ້ອງ ສອງຫ້ອງນອນຄື 3 ແມັດເບິດເນາະ 3 ແມັດເບິດເລີຍ ປະມານນີ້ເນາະ ຫ້ອງນີ້ເອົາເປັນ 3 ແມັດເບິດເລີຍ ແຕ່ວ່າເກີຍທາງໜ້ານີ້ຊິເປັນຄັນໄດເດ້ພີ່ນ້ອງ ຄັນໄດນະຊິລົງມາແບບນີ້ເນາະ ຕາມແບບຄັນໄດມາແນວນີ້ ແລ້ວກໍມາແງກມາທາງໜ້າຈັ່ງຊີ້ນະ ຄັນໄດນະຊິຂຶ້ນໄປແນວນີ້ເລີຍ ຂຶ້ນມາແລ້ວຢຽບຂຶ້ນເກີຍນີ້ຂ້າງໆພີ້ເນາະ ປະມານນີ້ພີ່ນ້ອງ ບໍ່ໃຫຍ່ເນາະ ມິນິແບບ ເຮັດແບບນ້ອຍໆ ມິນິມອລ ຄ້າຍໆຊົງຖຽງ ແຕ່ວ່າເປັນບ້ານຍົກສູງເນາະ ເຂົາເອີ້ນບ້ານຍົກສູງ ພໍໄດ້ມາ ສົມມຸດວ່າມານອນບ້ານສວນ ກໍຕໍ່ໄປຕົ້ນມົງຕົ້ນໄມ້ເຮົາມັນຂຶ້ນງາມຈັ່ງຊີ້ ກໍເປັນແບບຖຽງນາ ຄ້າຍຄືນອນນາ ຄ້າຍຄືນອນບ້ານສວນຈັ່ງຊີ້ນະພີ່ນ້ອງ ມາແລ້ວຕົ້ນມົງຕົ້ນໄມ້ເຮົາໃຫຍ່ຂຶ້ນເນາະນີ້ ຖ້າເບິ່ງພີ່ນ້ອງ ເພື່ອອະນາຄົດ ເພື່ອເຮືອນແລ້ວແນວນັ້ນນີ້ກໍສະບາຍເນາະ. ມັນຊິເຮັດຫຼັງຄາໂມເດີນພັດຍາກ ເພາະວ່າເລື່ອງໄມ້ແດ່ພີ່ນ້ອງ ເພາະວ່າເຮົາໃຊ້ຂອງເກົ່າເນາະ ແບບວ່າເຮົາແບບເຮັດແບບປະຢັດງົບ ໃຊ້ໄມ້ອັນເກົ່າແດ່ເນາະ ແລ້ວກະກະເບື້ອງອັນເກົ່າເນາະ ຊິໄດ້ຊື້ອີກເລັກໆນ້ອຍໆຫັ້ນລະ ກັບຄ່າຊ່າງ ກັບພວກສີເຊີອີ່ຫຍັງຫັ້ນລະ ເທພື້ນຊີ້ນະ ປ່ອຍໂລ່ງເນາະ ຊິປ່ອຍໂລ່ງເລີຍ ບໍ່ໄດ້ແອ້ມພີ່ນ້ອງ ເພາະວ່າບໍ່ວ່າຢາກໃຫ້ມັນຢູ່ໂລ່ງໆທາງລຸ່ມ ຄືເວລາໝູ່ຄູ່ມາກໍນັ່ງຫຼິ້ນຢູ່ລຸ່ມຈັ່ງຊີ້ນະ. ໃສ່ໄມ້ພຸ້ນນະ ຫຼັງບໍ່ໃຫຍ່ປານໃດພີ່ນ້ອງ ນີ້ແຫຼະ ສ່ຳທີ່ເຫັນເນາະ ພໍດີງາມບໍ່ພີ່ນ້ອງ ງາມຢູ່ບໍ່ໂມດທີ່ບໍ່ໃຫ້ເບິ່ງ ຫຼືວ່າລ້າສະໄໝບໍ່ ຫຼືວ່າເຮັດຫຼັງຄາໂມເດີນບໍ່ ເຮັດຫຼັງຄາໂມເດີນກໍໄດ້ຢູ່ ແຕ່ວ່າແລ້ວແຕ່ມັກເນາະ. ຕົວຍາວສຸດຕົວນີ້ ໃນຫ້ອງລະສາມ. ໂອເຄເນາະພີ່ນ້ອງ ຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີເນາະພີ່ນ້ອງ ດຽວວັດແທກກັບຊ່າງກ່ອນວ່າຊິເຮັດຫ້ອງເທົ່າໃດ ເທົ່ານັ້ນເທົ່ານີ້ເນາະ ແລ້ວກໍໄມ້ເຮົາມັນເຖິງເທົ່າໃດເນາະ ເພາະວ່າບໍ່ໄດ້ຊື້ໄມ້ໃໝ່ເດ້ ມັນຊື້ໄມ້ໃໝ່ນີ້ບໍ່ຍາກ ເຮົາຢາກໄດ້ຫ້ອງສ່ຳໃດກໍຊື້ໄມ້ມາຕາມແບບເນາະ ອັນນີ້ເຮົາວັດກັບໄມ້ເກົ່າເລີຍຍາກ. ເອີ ໄປແລ້ວພີ່ນ້ອງ ສະບາຍດີ ດຽວລໍຕິດຕາມເບິ່ງເດີພີ່ນ້ອງ ຊິເປັນແນວໃດເນາະ. ນີ້ຄືບ່ອນເຮັດເຮືອນເນາະ.